ຄົນລາວດ້ວຍກັນແທ້ໆ ທຳໄມຕ້ອງດ່າກັນຂະໜາດນີ້? ທຳໄມຕ້ອງຢຽດກັນໄດ້ຂະໜາດນີ້? ທັງໆທີ່ຕ່າງຄົນກໍຕ່າງທຳມາຫາກິນ. ນັ້ນ ເບິ່ງຕິລະ ຊຸມເຈົ້າຄອມເມັນ ບັກໝາຕ່າງດ້າວມຶງວ່າຊັ້ນ. ໂຕເອງກໍບໍ່ໄດ້ສະອາດພໍ ກໍຍັງຊິມາຫາຂັດຫາລ້າງໃຫ້ຄົນອື່ນເນາະ. ຂ້ອຍຊິປຽບທຽບງ່າຍໆເນາະ ເຈົ້າກໍບໍ່ໄດ້ດີພໍ ແລະ ເຈົ້າບໍ່ຕ້ອງມາດ່າຄົນອື່ນ ນັ້ນແຫຼະ. ເນາະ ອີກຢ່າງກໍໃຫ້ມັນມີທີ່ມາທີ່ໄປໃນການທີ່ເຈົ້າຢາກດ່ານັ້ນ ບໍ່ແມ່ນວ່າເຈົ້າແມ່ນປຶບແລ້ວເຈົ້າກໍອອກໄປ. ຂ້ອຍເວົ້າອີຫຍັງລະໃຫ້ເຈົ້ານັ້ນ? ອັນນີ້ຂ້ອຍເວົ້າແຕ່ສະເພາະຄອມເມັນໂຕນີ້ເດີ ຂ້ອຍເວົ້າແຕ່ລະຄລິບນີ້ຂ້ອຍເຈາະຈົງໃສ່ຄົນເລີຍໃດ໋ ຂ້ອຍບໍ່ໄດ້ເວົ້າລວມເດ້. ເນຍ ເຫັນນີ້ ດ່າຂ້ອຍເສີຍເລີຍນີ້. ຂ້ອຍນະບໍ່ໄດ້ແມ່ນລູກຜູ້ດີຕີນແດງຄືກັບເຈົ້າເດ້ ນອນເປັນຂຽນຄີບອດ ພິມດ່າຜູ້ນັ້ນດ່າຜູ້ນີ້. ຢາກດ່າຫຍັງກໍໃຫ້ເບິ່ງແດ່ ໂຄດເຫງົ້າສັກກະຫຼາດໂຕເອງນະ ກໍບໍ່ໄດ້ດີປານໃດ ບໍ່ໄດ້ສະອາດອີຫຍັງ. ບໍ່ໄດ້ສະອາດອີຫຍັງ ກໍບໍ່ຈຳເປັນຕ້ອງມາຂັດມາລ້າງໃຫ້ຄົນອື່ນ ຂັດລ້າງໃຫ້ເຈົ້າຂອງກ່ອນນີ້. ດ່າຂ້ອຍໂດຍທີ່ບໍ່ມີເຫດຜົນເລີຍນີ້. ບາງຄົນກໍບອກນະ ຢາກເວົ້າອີຫຍັງກໍໃຫ້ມັນມີທີ່ມາທີ່ໄປ. ນີ້ແຫຼະທີ່ມາທີ່ໄປນີ້ ກໍຄືວ່າດ່າຂ້ອຍ ແລ້ວຂ້ອຍກໍຕ້ອງເວົ້າກັບແມ່ນບໍ່ແຫຼະ? ອັນນີ້ຂ້ອຍກໍໃຫ້ກຽດລາວເດ້ ຂ້ອຍບໍ່ໄດ້ດ່າລາວເດ້. ນັ້ນແຫຼະ ໃຫ້ຊຸມເຈົ້າກໍເບິ່ງກໍແຍກແຍະແດ່ ບໍ່ຕ້ອງ ນີ້ລະຄັບພີ່ນ້ອງ ສ່ວນມາກສ່ວນຫຼາຍ ແລ້ວກະມີແຕ່ຄົນລາວນີ້ລະຄັບ ມາອິດສາກັນ ມາບຽດບຽນກັນນະຄັບ ມາດ້ອຍຄ່າກັນ ຄືນະຄັບ ມາບອກວ່ານະຄັບ ມາຄອມເມັນເຂົ້າມາ ບັກໝໍສະນະອານະຄັບ ຕ່າງດ້າວມຶງ ແບບນີ້ມັນສົມຄວນບໍ່? ກ່ອນທີ່ຈະພິມ ກ່ອນທີ່ຈະເວົ້າໃຫ້ກັບຄົນອື່ນ ຄວນທີ່ຈະເບິ່ງໂຕເອງໃຫ້ດີສາກ່ອນ. ສະຫວັດດີຄັບ ສະຫວັດດີ FC ທາງຝັ່ງໄທ ແລ້ວກໍຝັ່ງລາວນະຄັບຜົມ. ລ່າສຸດນະຄັບ ຄົນລາວຢຽດກັນເອງ ຄົນລາວດູຖູກກັນເອງ. ທຳໄມຕ້ອງມາພິມໄດ້ຂະໜາດນີ້? ທຳໄມຕ້ອງມາພູດໃຫ້ກັນຂະໜາດນີ້? ທັງໆທີ່ຕົວເອງກໍໄມ່ໄດ້ດີພໍ, ທັງໆທີ່ຕົວເອງກໍຍັງຕ້ອງດີ້ນລົນທຳມາຫາກິນ, ແຕ່ທຳໄມຕ້ອງມາດ້ອຍຄ່າຄົນອື່ນ? ມາດ່າຄົນອື່ນນະຄັບ. ຊຶ່ງເຂົາບອກວ່າອະໄລນະ ບັກນະຄັບ ບັກໝໍສະນະອານະຄັບ ຕ່າງດ້າວ ມໍສະນະອຶງ ພີ່ນ້ອງ ເບິ່ງເອົານະຄັບ. ອັນນີ້ມັນເປັນຄົນລາວຄືກັນ ທີ່ມາຄອມເມັນ ເຂົ້າມາດ່ານະ ແຮງງານລາວທີ່ວ່າມາທຳງານຢູ່ໃນປະເທດໄທ. ແບບນີ້ມັນສົມຄວນບໍ່ແບບນີ້? ເປັນພຶດຕິກຳທີ່ແບບໃດ? ມີຈຸດປະສົງຫຍັງທີ່ເຂົາມາຄອມເມັນແບບນີ້? ເຖິງເຂົາຈະມາເປັນແຮງງານຕ່າງດ້າວ, ເຂົາກໍມາດ້ວຍຄວາມຊື່ສັດສຸດຈະລິດ, ທຳມາຫາກິນດ້ວຍຄວາມບໍລິສຸດ, ບໍ່ໄດ້ໄປຄົດໂກງຜູ້ໃດ, ບໍ່ໄດ້ໄປດ່າຜູ້ໃດ, ບໍ່ໄດ້ໄປທຳໃຫ້ຜູ້ໃດເດືອດຮ້ອນ. ເປັນຫຍັງຕ້ອງມາເວົ້າໃຫ້ກັນຂະໜາດນີ້? ທັງໆທີ່ເປັນຄົນລາວຄືກັນ. ບ່າວລຳເອງກໍບໍ່ເຂົ້າໃຈວ່າເປັນເພາະຫຍັງນະ ເຖິງຈະມາຄອມເມັນເຂົ້າມາແບບນີ້. ຄືບ່າວລຳຢາກບອກວ່າ ເອົາເວລາເນີ້ຍເຂົ້າມາຄອມເມັນດ່າຄົນອື່ນນະ ເອົາເວລາເນີ້ຍ ເອົາເວລາວ່າງຕົງເນີ້ຍ ໄປທຳມາຫາກິນດີກວ່າ. ເວລາມີຄ່າສະເໝີນະ. ເອົາເວລາເນີ້ຍໄປຫາເງິນລ້ຽງປາກລ້ຽງທ້ອງພໍ່ແມ່ຄອບຄົວຂອງເຈົ້າເອງດີກວ່າ. ເວົ້າແບບເນີ້ຍ ຄຳວ່າຕ່າງດ້າວເນີ້ຍ ມັນລວມເບິດທຸກຄົນນະ. ເພາະວ່າຫຍັງ? ແຮງງານຕ່າງດ້າວທຸກຄົນ, ແຮງງານລາວທຸກຄົນທີ່ວ່າມາເຮັດງານໃນປະເທດໄທ ກໍຂຶ້ນວ່າເປັນແຮງງານຕ່າງດ້າວທັງນັ້ນ ແລະ ບໍ່ໄດ້ມີແຄ່ວ່າຄົນລາວເນາະ, ກະມີທັງແຮງງານພະມ້າອີກ. ຄຳວ່າຕ່າງດ້າວ ຖ້າເຈົ້າຊິດ່າຜູ້ໃດ ເຈົ້າກໍຄືຕ້ອງເຈາະຈົງກັບຄົນຄົນນັ້ນ. ຄຳວ່າຕ່າງດ້າວເນີ້ຍ ຄືມັນລວມເບິດທຸກຄົນ. ຂ້ອຍຊິບອກໃຫ້ ຖ້າເຮັດແບບນີ້ນະ ຖ້າມາຄອມເມັນດ່າແບບນີ້ນະ ມັນໝາຍເຖິງວ່າເຈົ້າເນີ້ຍດ່າເບິດທຸກຄົນ ແລະ ຢາກຖາມຄືກັນວ່າ ແຮງງານລາວເນີ້ຍ ເຂົາໄປເຮັດຫຍັງໃຫ້ເຈົ້າ ເຈົ້າເຖິງເຂົ້າມາດ່າແບບນີ້ນະ? ທັງໆທີ່ປະເທດໄທ ຫຼືວ່າຄົນໄທແທ້ໆ ທີ່ຄົນລາວມາທຳງານຫາເງິນເນີ້ຍນະຄັບ ເພິ່ນຍັງບໍ່ໄດ້ເວົ້າໃຫ້ຂະໜາດນີ້. ເພິ່ນຍັງບໍ່ໄດ້ອອກມາດ່າແບບນີ້. ເພິ່ນບໍ່ເຄີຍມາດ້ອຍຄ່າຄົນລາວ, ເພິ່ນບໍ່ເຄີຍມາດ້ອຍຄ່າແຮງງານລາວ, ແຮງງານຕ່າງດ້າວທຸກຄົນນະ, ມີແຕ່ເພິ່ນໃຫ້ກຽດຊ້ຳ. ແຕ່ສຳລັບຄົນລາວຄືກັນ ເປັນຫຍັງ? ອັນນີ້ບ່າວລຳກໍຢາກຖາມຄືກັນ, ເພາະວ່າເຫັນມາຫຼາຍ ພີ່ນ້ອງ ຫຼາຍອີ່ຫຼີ ກັບຄົນລາວທີ່ເຂົາມາດ່າກັນເອງ ອີ່ຫຍັງ ບາງທີກໍວ່າມາເປັນຂີ້ຂ້າໄທ, ບາງທີກໍອີ່ຫຍັງ ດ່ານະ ວ່າອີ່ຫຍັງ ຄືຕົງນີ້ອີ່ຫຍັງ ບັກໝໍສະນະອາ ຕ່າງດ້າວ ໝໍສະດະອຶງ ອັນນີ້ມັນຄືຫຍັງນະ? ແຮງງານຕ່າງດ້າວເນີ້ຍ ຄົນລາວເນີ້ຍ ທີ່ວ່າມາເຮັດງານໃນປະເທດໄທນີ້ ໄປເຮັດຫຍັງ? ບ່າວລຳເອງກໍຢາກຖາມຄືກັນ ໄປເຮັດຫຍັງໃຫ້ມັນນະ ໄປເຮັດຫຍັງ ມັນເຖິງເດືອດຮ້ອນໄດ້ຂະໜາດນີ້ ມັນເຖິງເຂົ້າມາດ່າໄດ້ຂະໜາດນີ້? ຄືບ່າວລຳເອງກໍຂ້ອງໃຈຄືກັນນະ ເພາະວ່າຄຳແບບເນີ້ຍກໍຄືລວມເບິດ. ເປັນຫຍັງຕ້ອງມາເວົ້າໃຫ້ກັນຂະໜາດນີ້ ທັງໆທີ່ເປັນຄົນລາວຄືກັນ? ຖ້າບໍ່ໃຫ້ກຳລັງໃຈກັນ ກໍບໍ່ຕ້ອງເຂົ້າມາຄອມເມັນ, ຖ້າບໍ່ມັກກໍແຄ່ເລື່ອນຜ່ານ ແຄ່ນັ້ນເອງ, ບໍ່ໄດ້ມີຫຍັງຍາກ, ບໍ່ຈຳເປັນຕ້ອງເຂົ້າມາດ່າດອກ. ເພາະວ່າສິ່ງທີ່ເຈົ້າພິມອອກມານະ ມັນເປັນຄົນທີ່ແບບວ່າບໍ່ມີມາລະຍາດ, ຈູ່ໆແລ້ວເຂົ້າມາດ່າຄົນອື່ນ. ມັນໝາຍເຖິງການສຶກສາ, ມັນໝາຍເຖິງຊາດຕະກຸນຂອງເຈົ້າເອງນະ, ຂ້ອຍຊິບອກໃຫ້. ມັນບົ່ງບອກເຖິງການເຕີບໂຕຂອງເຈົ້າ, ເຈົ້າເຕີບໂຕມາໃນຖານະແບບໃດ, ເຈົ້າຖືກລ້ຽງດູມາໃນແບບໃດ. ມັນບົ່ງບອກເຖິງຂະໜາດນັ້ນເລີຍນະ, ສິ່ງທີ່ເຈົ້າພິມເຂົ້າມາເນີ້ຍ, ສິ່ງທີ່ເຈົ້າເຂົ້າໄປດ່າຄົນອື່ນນະ ນະ, ມັນບໍ່ເໝາະສົມ, ມັນບໍ່ສົມຄວນ. ເຂົ້າໄປເບິ່ງເອົາພີ່ນ້ອງ, ເຂົ້າໄປເບິ່ງເອົາ. ຄືບ່າວລຳເບິ່ງແລ້ວກະ ໂອ້ ຂະໜາດນີ້ເລີຍບໍ? ທັງໆທີ່ຄົນບໍ່ຮູ້ຈັກກັນ, ທັງໆທີ່ຄົນທີ່ແບບວ່າບໍ່ເຄີຍມີອີ່ຫຍັງກັນ, ບໍ່ຮູ້ຈັກກັນດ້ວຍຊ້ຳ, ຕ້ອງມາຄອມເມັນດ່າກັນຂະໜາດນີ້ເລີຍບໍ? ຕ້ອງເຂົ້າມາບຽດນະຄັບ, ຢຽດກັນຂະໜາດນີ້ເລີຍບໍ? ຄຳວ່າຕ່າງດ້າວນະຄັບ ກໍຄືເປັນແຮງງານນະ, ບໍ່ໄດ້ແມ່ນວ່າຕ່ຳຂະໜາດນັ້ນນະ, ບໍ່ໄດ້ຕ່ຳຂະໜາດນັ້ນ. ຄຳວ່າຕ່າງດ້າວນີ້ກໍຄືເປັນແຮງງານ, ແຮງງານຕ່າງດ້າວ, ແຮງງານລາວ, ແຮງງານພະມ້າ ຕ່າງໆນະ. ຄຳວ່າຕ່າງດ້າວເນີ້ຍ, ຄຳວ່າຕ່າງດ້າວນີ້ບໍ່ໄດ້ແມ່ນສະເພາະແຕ່ຄົນລາວນະ, ພະມ້າເອງກໍແມ່ນແຮງງານຕ່າງດ້າວເນາະ. ສະນັ້ນແລ້ວ ຄິດຜິດຄິດໃໝ່ໄດ້ ກ່ອນທີ່ຈະພິມຫຍັງ. ຄຳວ່າຕ່າງດ້າວນີ້ມັນລວມເບິດທຸກຄົນ. ອັນນີ້ກໍຂໍຝາກໄວ້ໃຫ້ຄິດນະ, ຄວນໄປພິຈາລະນາຕົວເອງນະ. ກໍຝາກເຖິງຄອບຄົວເນາະ, ຕັກເຕືອນແດ່, ເບິ່ງແຍງແດ່ລູກຫຼານນະ, ຂາດຢາແລ້ວນະມາ ນະ, ໄປຮັບຢາທີ່ຊ່ອງ 8 ນະ, ເອົາມາໃຫ້ກິນຊະ, ມັນຈັ່ງຊິໄດ້ມີສະຕິສະຕັງດີຂຶ້ນແດ່ນະຄັບພີ່ນ້ອງ. ຟັງແລ້ວເບິ່ງແລ້ວເຫັນກັນແບບໃດນະຄັບ, ກໍສາມາດຄອມເມັນກັນເຂົ້າມາໄດ້ນະຄັບຜົມເນາະ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເນາະ. ຂໍຂອບຄຸນຄັບຜົມ.